ଗୁଟେ ମିନିଟରେ ପୃଥିବୀ ଧ୍ୱଂସ କରିଦେବା, ଜାନିଛ କି ନାଇଁ? ତୁମେ ଭାତ ଖାଉଛ ବୋଲତୁ ବୋଇଲେ କାଣା ଖାଉଥିବ ତୁମେ ନିଜେ ନାଇଁ ଜାନି, ସକାଲ ପାଲେ ଜିଭ ଚାବିକି ପଡ଼ିଥିବ। ମୂଷା ମରା, ମୂଷା ମରା ଦେଇଦେମି। ଯଦି ମୂଷା ମରା ଦେବ, ହଁ, ଯେ ହାତର ଲାଖ କାହିଁ ଯିବା? ନାଇଁ କହୁଛି ଯେ ତୁମେ ଯେନ୍ ଆମକୁ ନାରୀ ମାନଙ୍କର ସାଙ୍ଗେ ତୁଳନା କରୁଛ। ଆକ୍ଚୁଆଲି ତମେ ଗୁଟେ ଅଲକ୍ଷଣୀ ନାରୀ। କାଁ ବୋଇଲ? ଅଲକ୍ଷଣୀ ନାରୀ ତମେ। କାଁ ହେଲେ ସେଟା କହ ତ। ନାହେଲେ ମୁନୁଷକେ ନିଜର ଲୋକ। ଆର୍ ତମେ କେନ୍ତା ନିଜର ମାଇଝି ବୋଲି ନାଇଁ ଭାବବାର ଏନ୍ତା କଥା ମାନେ କହୁଛ? ଆମେ ତ ନିଜର ବୋଲି ଭାବିଛୁ ଯେ ଆସିଛୁ ଗୋ ଧନ। ଘରକେ ଆଇଛୁ। ଆମେ ଆମ ନିଜର ବୋଲି ଭାବିଛୁ। ଯେ ଗୁଟେ କଥା, ନାରୀ ଅବଳାକେ ପାଣି ଅବଳା, ଯେନ୍ ଆଡ଼େ ବଲାଲେ ସିଆଡ଼େ ଗଲା। ଆମେ ପଚରନ୍ ପଚରନ୍ ବାଇ ଚାନ୍ସ ପଚରି ବି ଦେନୁ। ହଁ। ହେଲେ ତମେ ଫେର୍ କାଣା ପଚରାବ? ନାଇଁ କାନ୍ଦ, ଜହ ଭିଡ଼ ନି ଲାଗେ, ଛୁଆଟା ଗୁଟେ ଯିବା। କାଣା ପଚରାଉଛ, ପଚର। ଏ ବାବୁ, ଆଜି ପଚରାବାକେ ପଡ଼ବା। ହଁ। ନି କେଁ? ଆର୍ କଥାଟେ ମୋର୍ କହ ହସି ହସି, ମାଇଁ ଗୋ ମଦାଳସୀ। ଆର୍ କଥାଟେ ମୋର୍, ଆର୍ କଥାଟେ ମୋର୍ କହ ହସି ହସି। ଆଜି ଶୁଣି ବେଟି ସାଧୁ ସନ୍ଥ ବସି, ମାଇଁ ଗୋ ମଦାଳସୀ। ଆଜି ଶୁଣି ବେଟି ସାଧୁ ସନ୍ଥ ବସି, ମାଇଁ ଗୋ ମଦାଳସୀ। ଆର୍ କଥାଟେ ମୋର୍, ଆର୍ କଥାଟେ ମୋର୍ କହ ହସି ହସି। ବାବୁରେ, ଯିବା ତ? ଆର୍ କଥାଟେ ମୋର୍ କହ ହସି ହସି, ମାଇଁ ଗୋ ମଦାଳସୀ। କଥାଟେ ମୋର୍ କହ ହସି ହସି, ମାଇଁ ଗୋ ମଦାଳସୀ, ମୋର୍ ମଦାଳସୀ। ଶୁଣି ବେଟି, ଶୁଣି ବେଟି, ଶୁଣି ବେଟି ସାଧୁ ସନ୍ଥ ବସି। ଶୁଣି ବେଟି, ଶୁଣି ବେଟି ସାଧୁ ସନ୍ଥ ବସି। କାଁ ହଉଛ ବୋଲଛେ? ଲାଲ ହେଇଯିବା, ମରିଯିବା। ଉତ୍ପାତେ ମରି ଯାଉଛ କାଁ ବୋଲଛ? ବାବୁରେ, ମୋର୍ ମାମୁକେ ମୋର୍ ମାଇଁ ବିହା ହେଇଥିଲେ, ଯଦି ମୋର୍ ମାମୁ, ମୋର୍ ଚନ୍ଦ୍ରସେନା ମାମୁକେ ଯଦି ବିହା ହେଇଥିତେ, ଇଟା ଆମର କୃଷ୍ଣ ଭଞ୍ଜା ଆଇଲେ ବୋଲି ଘରକେ ନେଇକରି ବାବୁରେ ଚାହା ପାନି ଟିକେ ଦେତେ ନ। କିଛି ନାଇଁ ହେଲେ ବି ପାନି ଟିକେ ଦେତେ। ପାନି ଟିକେ ହେଲେ ତ ଦେତେ। ଆଗୋ ରାଧା ଚନ୍ଦ୍ରସେନା ତୁଇ ବିବାହ ହୋଇଥିଲ କି ନାଇଁ ଗୋ, ବିବାହ ହୋଇଥିଲ କି ନାଇଁ? ତମକୁ କେନ୍ତା ଲାଗୁଛେ କହ ତ? ତମକୁ କେନ୍ତା ଲାଗୁଛେ? ମତେ ଡାଉଟ ଲାଗୁଛେ। ଡାଉଟ ଲାଗୁଛେ? ଯଦି ମୋର୍ ମାମୁକେ ବିହା ହେଇଥିତ, ଯଦି ମୋର୍ ମାମୁକେ ବିହା ହେଇଥିତ, ତମର ମନରେ ଗୁଟେ ଡର ଥିତା, ମୋର୍ ଭଞ୍ଜା ଆଇଲେ, ମୋର୍ ସ୍ୱାମୀର ଭଞ୍ଜା ଯେନ୍ଟା, ମୋର୍ ବି ଭଞ୍ଜା ସେଟା ବୋଲିଥିତ, ଆର୍ ମତେ ଘରକେ ନେଇକରି ପାନି ଟିକେ ଦେଇଥିତ। ଯେ ତମେ କାଣା ପଚରାବାର୍ ଲାଗି ଚାହୁଁଛ କହ ତ? ଯଦି ମୋର୍ ମାମୁକେ ବିହା ହେଇଛ, ହଁ। ଆଗୋ ଯଦି ବିବାହ ହେଲ କେନେ ବସି, ମାଇଁ ଗୋ ମଦାଳସୀ। ଯଦି ବିବାହ ହେଲ କେନେ ବସି, ମାଇଁ ଗୋ ମଦାଳସୀ। କଥାଟେ ମୋର୍, କଥାଟେ ମୋର୍, କଥାଟେ ମୋର୍ କହ ହସି ହସି। ବାବୁରେ, ଯଦି ମୋର୍ ମାମୁକେ ବିହା ହେଇଥିବେ, କେନ୍ ବେଦି ପରେ ବସିକରି ବିହା ହେଇଥିଲେ ହେଟା କହେବେ। ଆର୍ ଗୁଟେ କଥା କହେବେ ବାବୁରେ, ଆଗୋ କି ମାସ କେଉଁ ପକ୍ଷରେ, ଆରେ ନିର୍ବନ୍ଧ କେଉଁ ତିଥିରେ ଗୋ, ନିର୍ବନ୍ଧ କେଉଁ ତିଥିରେ? କି ମାସ କେଉଁ ପକ୍ଷରେ, ନିର୍ବନ୍ଧ କେଉଁ ତିଥିରେ ଗୋ, ନିର୍ବନ୍ଧ କେଉଁ ତିଥିରେ? ଚନ୍ଦ୍ରସେନା ମାମୁକେ ଯେନ୍ ବିହା ହେଲ, କେନ୍ ମାସ ଲାଗିଥିଲା, କେନ୍ ତିଥି ଲାଗିଥିଲା, କେନ୍ ନକ୍ଷତ୍ର ଲାଗିଥିଲା, ଇ କଥା ଟିକେ କହେବ। ଆର୍ କାଣା ଫେର ପଚରାବ କାଁ? ଆର୍ ଗୁଟେ କଥା ଡାଉଟ ଲାଗୁଛେ। କାଣା ଡାଉଟ ଲାଗୁଛେ? ଆଗୋ ଅଧମ ବିପିନ ଭାସେ, କଥାଟେ ମୋର୍ ସନ୍ଦେହ ଆସେ ଗୋ, କଥାଟେ ମୋର୍ ସନ୍ଦେହ ଆସେ। ଅଧମ ବିପିନ ଭାସେ, କଥାଟେ ମୋର୍ ସନ୍ଦେହ ଆସେ ଗୋ, କଥାଟେ ମୋର୍ ସନ୍ଦେହ ଆସେ। ଏ ବାବୁ ରଞ୍ଜନ, କେନ୍ କଥା ଡାଉଟ ଲାଗୁଛେ ଜାନିଛୁ? ହଁ। ଆଗୋ ରାଧା ଚନ୍ଦ୍ରସେନା କେଉଁ କେଉଁ ରାଶି, ମାଇ ଗୋ ମଦାଳସୀ? ରାଧା ଚନ୍ଦ୍ରସେନା କେଉଁ କେଉଁ ରାଶି, ମାଇ ଗୋ ମଦାଳସୀ? କଥାଟେ ମୋର୍, କଥାଟେ ମୋର୍ କହ ହସି ହସି। ଆଜି ଯଦି ଇ ସଭା ମଧ୍ୟରେ ବାବୁରେ, ଇ ସାଧୁ ସନ୍ଥ ଆଗରେ ମାଇ ଘରେ ମୋର୍ ଯଦି ଚନ୍ଦ୍ରସେନା ମାମୁକେ ବିହା ହେଇଛନ୍ ବୋଇଲେ ଗୁଟା ଗୁଟା କହିଦେବେ ପିଲା। କେନ୍ତା ଗୋ? ନନୀ ଲୋ, କେନ୍ତା ନାଇଁ ହେଲା କଥା ମାନେ ପଚରଉଛନ୍ ଦେଖୁଛ? କାନ୍ଦଲେ ହେବା, କାନ୍ଦଲେ ହେବା କାଁ? ହେନ୍ତା କଥା ପଚରବେ ମୋର୍ ଭାଉଜ ନାଇଁ କାନ? 250, 500। ତମେ କହୁଥିଲ ହସି ହସି, ଆମେ କହିଲେ କାନ୍ଦସ। କାନ୍ଦସ। ଓ, ଏତନା, ଏତନା, କେତନା କଲେ ଗୋ ପିଲା? 6 ମାସ ଧରି ଝଗଡ଼ା କଲେ ଆମେ ଡରମୁ ବୋଲଛ? କିଏ କଲା? ହେଟା ମୋର୍ ଭାଉଜ ନା କହେବ ନାଇଁ, ମୁଇଁ କହେମି ଗୋ। ଯେ ଶୁନ ତ, କିଏ କେତେ ବିରି ଚାଖନା କଲା ସେଟା ଛାଡ଼, ତୁଇ କେତେ କରିଛୁ କହ। ମୁଇଁ 6 ମାନ ଅଧେ। ନନୀ ଲୋ। ଏ କହିଦେମା ନା ହେଲେ ଡରି ଦେଲେ ବଲବେ। ହଏ ଲୋ, କହିଦିଅ। ନାଇଁ କା? ଆର୍ ଶ୍ରୀ ରାଧା କହନ୍ତି ଶୁଣ ମୋହନ, ରାଧା ଚନ୍ଦ୍ରସେନା ବିବାହାଖ୍ୟାନ। ହଁ। ଶ୍ରୀ ରାଧା କହନ୍ତି ଶୁଣ ମୋହନ, ରାଧା ଚନ୍ଦ୍ରସେନା ବିବାହାଖ୍ୟାନ। ବୃଷଭାନୁ ପତ୍ନୀ କୀର୍ତ୍ତିତା ନାମ। ଆର୍ ଚନ୍ଦ୍ରସୁସେନ ପତ୍ନୀ ଜଟିଳା ଜାଣ ଯେ, ଆର୍ ଦୁହେଁ ଥିଲେ ଅପୁତ୍ରକ। ରାଇ ଦାମୋଦର ସେବା କରୁଥିଲେ। ଆର୍ ରାଇ ଦାମୋଦର ସେବା କରୁଥିଲେ। ଆର୍ ଯମୁନାରେ ହୋଇ ଏକ ଗୋ ମୋହନ। ଯମୁନାରେ ହୋଇ ଏକ, ଯମୁନାରେ ହୋଇ ଏକ ଗୋ ମୋହନ। ଗଡ଼ିଲା ଦିନ ଅନେକ। ବାବୁ ଗୋ, ସେ ବୃଷଭାନୁ ପତ୍ନୀ କୀର୍ତ୍ତିତା ଏବଂ ଚନ୍ଦ୍ରସୁସେନ ପତ୍ନୀ ଜଟିଳା। ହଁ, ହଁ। ଏ ଦୁଇ ଜଣ ଯାକର ମୈତ୍ର, ମୈତ୍ର। ସେମାନେ କାଁ ହେଇଥିଲା ଜାଣିଛ? କେନ୍ତା ହେଲା? ତାଙ୍କର ଘରେ ପୁତ୍ର ସନ୍ତାନ ଜନ୍ମ ନାଇଁ ହେଇଥିଲା। ହଁ, ହଁ। ତେଣୁକରି ସେମାନେ ରାଇ ଦାମୋଦର ସେବା କରୁଥିଲେ। ସେବା କରି କରି ଅନେକ ଦିନ ଗଡ଼ିଗଲା ପରେ ଦିନେ କେନ୍ତା ହେଲା ଜାଣିଛ? ହଁ, ହଁ। ଆର୍ ରାଇ ଦାମୋଦର କୃପା ବଳରେ ଏକା ସଙ୍ଗେ ଗର୍ଭବତୀ ହୋଇଲେ। ରାଇ ଦାମୋଦର କୃପା ବଳରେ ଏକା ସଙ୍ଗେ ଗର୍ଭବତୀ ହୋଇଲେ। କୀର୍ତ୍ତିତା ରାଧାଙ୍କୁ ଜନ୍ମ କଲେ। ଜଟିଳା ଗର୍ଭରେ ଚନ୍ଦ୍ରସେନା ଜନ୍ମ ହେଲେ ଯେ, ଦିନେ ଯମୁନାରେ ହେଲେ ଭେଟ। ଆର୍ କୀର୍ତ୍ତିତା ବୋଲେ ମୁଁ ଝିଅ ଜନ୍ମ କଲି। ଆର୍ କୀର୍ତ୍ତିତା ବୋଲେ ମୁଁ ଝିଅ ଜନ୍ମ କଲି। ଆର୍ ଜଟିଳା ବୋଲେ ମୋର ପୁତ୍ର ଗୋ ମୋହନ। ଜକେଲା ବୋଲେ ମୋର ପୁତ୍ର। ଯେ ଯେତେବେଲେ ସେ ଜଟିଲା ଗର୍ଭରେ ଚନ୍ଦ୍ରସେନା ଜନ୍ମ ହେଲେ ଏବଂ ସେ କୀର୍ତ୍ତିଦା ଗର୍ଭରେ ରାଧା ଜନ୍ମ ହେଲେ, ତେଣୁକରି ସେଟା କେନ୍ତା ହେଲା ଜାନିଛ? ହଁ, ହଁ। ଜଟିଲା ବୋଇଲେ ଶୁଣ ସଙ୍ଗାତ, ମୋ ପୁତ୍ର ପାଇଁ ତ ଝିଅ ଦେବୁ ତ। ପୂର୍ବରୁ ଏ କଥା ଥିଲା କ ସତ୍ୟ। ଆର୍ ଯହୁଁ ରାଧା ଯୌବନ ପ୍ରାପ୍ତ ଯେ ରାଧା ଚନ୍ଦ୍ରସେନା ଜାଣ ବିବାହ ଯୋଜନ ପିତା ମାତା କଲେ। ତାଙ୍କର ବିବାହ ଯୋଜନ ପିତା ମାତା କଲେ। ମଙ୍ଗଳ ଆଳତି ବେଲେ ବୃହସ୍ପତି। ସେଠାରେ ଯାଇ ମିଳିଲେ, ସେଠାରେ ଯାଇ ମିଳିଲେ ଗୋ ମୋହନ। ପାଞ୍ଜି ଫିଟାଇ କରିରେ। ଯେ ବାବୁ ଗୋ। ହଁ। ଯେତେବେଲେ ରାଧା ଏବଂ ଚନ୍ଦ୍ରସେନା ଯୌବନ ପ୍ରାପ୍ତ ହେଲେ, ହଁ, ହଁ। ତାଙ୍କୁ ବିବାହ କରବା ଲାଗି ତାଙ୍କର ପିତା ମାତା ତାଙ୍କର ଯେ କୌଣସି ଶୁଭ କାର୍ଯ୍ୟ କରବାର ଲାଗି ହେଲେ, ହଁ, ଖଡ଼ି ପାଞ୍ଜି ଲଗନ ଦେଖାସନ୍ ଜ୍ୟୋତିଷ ପଣ୍ଡିତ ମାନଙ୍କର ନେ। ତେଣୁକରି ରାଧା ଏବଂ ଚନ୍ଦ୍ରସେନାଙ୍କୁ ବିବାହ କରବାର ଲାଗି ସେ ଜ୍ୟୋତିଷ ପଣ୍ଡିତ ମାନଙ୍କର ଯେତେବେଲେ ଖଡ଼ି ପାଞ୍ଜି ଦେଖିଲେ ଯେ ତମେ ରାଧାଙ୍କର କେନ୍ ରାଶି ଏବଂ ଚନ୍ଦ୍ରସେନାଙ୍କର କେନ୍ ରାଶି ବୋଲି ପଚାରୁଥିଲ, ବାବୁ ଗୋ। ହଁ। ଆର୍ ରାଧାଙ୍କର ବିଛା ରାଶି ଯେ ଜାଣ, ଚନ୍ଦ୍ରସେନାଙ୍କର ମେଷ ରାଶି ଯେ ପୁଣ। ଏକ ଯଦି ବିବାହ ହେବ, ଚନ୍ଦ୍ରସେନାର ନିଶ୍ଚୟ ମୃତ୍ୟୁ ଘଟିବ ଯେ। ତା ଶୁଣି ଚନ୍ଦ୍ର ସୁଷେଣ ନ କରିବି ବୋଲି ମନେ ଭଜ କରି ଆର୍ ଗଲେ କ ଘର ରଣ୍ୟ ଗୋ ମୋହନ। ବାଟରେ ଦେଖିଲେ କୃଷ୍ଣ, ବାଟରେ ଦେଖିଲେ କୃଷ୍ଣ ଗୋ ମୋହନ। ବାଟରେ ଦେଖିଲେ କୃଷ୍ଣ। ନନି ଗୋ, ସତେ ଯଦି ସୁନାରଟା ଗୁଟେ ହେଇଥିତା ବୋଲେ ଆର୍ କେତେ ଥର ଟାମଡ଼ିତେ ବୋଲଛେ। ହଁ। କାଏଁ ସେ ଜାନିଛ? କାଏଁ ଯେ ଲୋ? ବାବୁ ଗୋ। ହଁ। ଯେ ରାଧାଙ୍କର ହଉଛେ ବିଛା ରାଶି, ଚନ୍ଦ୍ରସେନାଙ୍କର ହଉଛେ ମେଷ ରାଶି। ହଁ, ହଁ। ଯେ ଯେତେବେଲେ ସେ ଜ୍ୟୋତିଷ ମାନେ ତାଙ୍କର ଖଡ଼ି ପାଞ୍ଜି ଲଗନ ଯେତେବେଲେ ଦେଖିଲେ ଯେ ତାଙ୍କର ରାଶି ନକ୍ଷତ୍ର ନାଇଁ ପଟଲା, ଯେତେବେଲେ ନାଇଁ ପଟଲା ଯେ ରାଧା ଏବଂ ଚନ୍ଦ୍ରସେନା ଯଦି ବିବାହ ହେବେ ବୋଇଲେ ଚନ୍ଦ୍ରସେନାର ମୃତ୍ୟୁ ଘଟିଯିବା ବୋଲିକରି ଦିନେ କେନ୍ତା କଲେ ଜାନିଛ? କେନ୍ତା କଲେ? ତାଙ୍କର ପିତା ଚନ୍ଦ୍ର ସୁଷେଣ, ମୁଇଁ ନାଇଁ ବିବାହ କରେ, କେତେ ଦୁଃଖ କଷ୍ଟ, କେତେ ତପସ୍ୟା କରି କରି ଗୁଟେ ପୁତ୍ର ପାଇଛେ। ଆରେ ମୋର ପୁତ୍ର ଯଦି ମରିଯିବା ବୋଇଲେ ମୁଇଁ କାହାର ମୁଖ ଚାହିଁକରି ବଞ୍ଚମି ବୋଲିକରି ନାଇଁ ବିବାହ କରେ ବୋଲିକରି ଘୋର ଅରଣ୍ୟକେ ଗଲେ। ଯେତେବେଲେ ଘୋର ଅରଣ୍ୟକେ ଗଲେ, ସେନେ କାହାକେ ଭେଟଲେ ଜାନିଛ ମାମୁଁ? ଇ କପଟିଆକେ। ଇ କପଟିଆକେ ଯେତେବେଲେ ଭେଟଲେ, ଇ କପଟିଆକେ ସବୁ କଥା ଯେତେବେଲେ କହିଲେ, ଇ କପଟିଆର ଚାଲ ସବୁ ଗୋ ମାମୁଁ। ଇମାନେ କାଁ ବୋଇଲେ ଜାନିଛ? ଯେ ରାଧା ଏବଂ ଚନ୍ଦ୍ରସେନା, ଯେ ରାଧାଙ୍କର ସହିତ ଅନ୍ୟ ପୁରୁଷଙ୍କୁ ବିବାହ କରି କରି ଚନ୍ଦ୍ରସେନାଙ୍କୁ ଦେଲେ ଚନ୍ଦ୍ରସେନାର ମୃତ୍ୟୁ ନାଇଁ ହୁଏ ବୋଇଲେ। ତେଣୁକରି କେନ୍ତା କଲେ ଜାନିଛ? ମୁଇଁ କେନୁ ଗୁଟେ ପୁତ୍ର, କାହାର ପୁତ୍ରକେ ଆନିକରି ରାଧାଙ୍କର ସହିତ ବିବାହ କରମି ବୋଲିକରି ସେନେ କେନ୍ତା କଲେ ଜାନିଛ? କେନ୍ତା କଲେ ଲୋ? କୃଷ୍ଣଙ୍କୁ ଆଣି ବିବାହ କରାଇଲେ, ବିବାହ ହୋଇ ଚନ୍ଦ୍ରସେନାଙ୍କୁ ଦେଲେ। ନନି ଲୋ, ବାବୁ ପଚରାଉଥିଲେ ଯେ ରାଧା ଏବଂ ଚନ୍ଦ୍ରସେନା ପ୍ରକୃତରେ ବିବାହ ହେଇଛନ୍ କି ନାହିଁ? ଅନେକ ଆଜ୍ଞା ମାନଙ୍କର ମନରେ ପ୍ରଶ୍ନ ଥିସି ଯେ ରାଧା ଏବଂ ଚନ୍ଦ୍ରସେନା ପ୍ରକୃତରେ ବିବାହ ହେଇଛନ୍ କି ନାହିଁ? ପ୍ରକୃତରେ ରାଧା ଏବଂ ଚନ୍ଦ୍ରସେନା ବିବାହ ନାଇଁ ହେଇ। ହଁ। ସର୍ବପ୍ରଥମରେ କୃଷ୍ଣଙ୍କର ସହିତ ରାଧାଙ୍କୁ ବିବାହ କରିଛନ୍, ଚନ୍ଦ୍ରସେନାଙ୍କୁ ଦେଇଛନ୍, ଖାଲି ରଖିଛନ୍। ଇଟା ମୋର୍ ମନୋଭାବିକ ନାଇଁ କହେବାର ଗୋ ମାମୁ, ଯେନ୍ଟା ପୁରାଣର ପ୍ରମାଣ ଅଛେ, ମୁଇଁ ସେଥିରୁ କହୁଛେ। ମାମୁ ଗୋ, ଆର୍ କୃଷ୍ଣଙ୍କୁ ଆଣି ବିବାହ କରାଇଲେ, ବିବାହ ହୋଇ ଚନ୍ଦ୍ରସେନାଙ୍କୁ ଦେଲେ। ହଁ। ରାଧା ଚନ୍ଦ୍ରସେନା ରହିଲେ ଜାଣ, କୃଷ୍ଣ ଚଲିଲେ ନିଜ ସଦନ ଯେ, ଏପରି ବିବାହ ଚରିତ୍ର। ଇଟା କେନ୍ଥିର ପ୍ରମାଣ ଅଛେ ଜାନିଛ? ଆର୍ କୃଷ୍ଣ ରସାମୃତ ଚାଚେରୀ ଲୀଳାରେ, କୃଷ୍ଣ ରସାମୃତ ଚାଚେରୀ ଲୀଳାରେ ଆର୍ ଅଛଇ ବିବାହ ଚରିତ ଗୋ ମୋହନ। ଅଛଇ ବିବାହ ଚରିତ। ହେଲା କି ନାଇଁ ଗୋ ବାବୁ? ହେଲା, ହେଲା। ଆର୍ ସମସ୍ତ ଉତ୍ତର ଶୁଣିନ ରାଧିକା।